ຊາວຊຽມຈັງໄຣ ຮູ້ໄໝວ່າແປວ່າອະໄລ? ຊຽມແປວ່າໂຈນ ໂຈນ ເພາະທີ່ກອບ ຊອບກອບທຸກຢ່າງ ກອບອະໄລອະ? ອ້າວ ໄມ່ຮູ້ເຫຣອ ວ່າກອບອະໄລບ້າງອະ? ອ່ະ ຊ່ວຍອະທິບາຍໜ່ອຍດິ ວ່າມັນກອບອະໄລໄດ້ບ້າງ? ຄົງໄມ່ຮູ້ມັ້ງ ເອົາ ອະທິບາຍໃຫ້ກໍໄດ້ ວ່າກອບອະໄລບ້າງ ກອບໄປອະໄລບ້າງ. ເຖິງຂັ້ນ ເຖິງຂັ້ນເນາະທຸກຄົນ ຂະເໝນນີ້ເນາະທຸກຄົນ ເກີນໄປແລ້ວນະ ເຖິງຂັ້ນແຕ່ງເພງວ່າເຈົ້າຊຽມຈັນໄຣ ແລະກະອິນຟລູເອນເຊີເນາະ ຂອງອິນຟູນີ້ແຫຼະ ທາງຂະເໝນເນາະ ອອກມາ ຮູ້ໄໝ ຊຽມແປວ່າອະໄລ? ແປວ່າໂຈນ ຊອບກອບທຸກຢ່າງ. ໂອ້ໂຫ ຄິດໄດ້ຈັ່ງໃດວ່າຊອບກອບທຸກຢ່າງ? ຄືແມ່ນຢູ່ເນາະ ຊອບກອບ ແຕ່ວ່າບໍ່ແມ່ນໄທໄດ໋ນະ ປະເທດຄົນທີ່ເວົ້ານັ້ນແຫຼະເນາະ ທີ່ມັກກອບທຸກສິ່ງທຸກຢ່າງ ກອບທົ່ວທະວີໂລກເລີຍ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ມື້ນີ້ມາພົບມາພໍ້ກັບອອນ ເຊັ່ນເກົ່າເຊັ່ນເຄີຍແລ້ວຄ່ະ. ມື້ນີ້ນະທຸກຄົນ ອອນກະຈະມາເວົ້າເຖິງເລື່ອງລາວເນາະທຸກຄົນ ກະເພິ່ນກະໄດ້ແຕ່ງເພງອີ່ຫຍັງມາລຽບຮ້ອຍແລ້ວເນາະ ແຕ່ສິ່ງໜຶ່ງນະ ອອນຄື ອອນກະບໍ່ຮູ້ດອກເນາະວ່າໄທໃຫ້ຄວາມຊ່ວຍເຫຼືອອີ່ຫຍັງຫຼາຍເນາະ ແຕ່ທີ່ແນ່ໆນະທຸກຄົນ ການສຶກສາເນາະ ຂອງທາງຂະເໝນນະ ທີ່ເພິ່ນມາຫາແຕ່ງເພງເນາະ ຊຽມຈັນໄຣ ຈັ່ງຊັ້ນຊີ້ ຊຽມຊອບກອບ ຈັ່ງຊັ້ນຊີ້ເນາະ ບັງເອີນເນາະທຸກຄົນນະ ກອບເນາະ ກອບໄທແລ້ວບໍ່ພໍນະ ມາກອບຂອງຄົນລາວພ້ອມເນາະ ກອບຊຸດປະຈຳຊາດເນາະ ແລ້ວກະກອບເຂົ້າຈີ່ປາເຕະເນາະ ເທົ່າທີ່ອອນເຫັນນະທຸກຄົນ. ແລ້ວອອນຢາກບອກເລີຍວ່າເນາະ ທາງໄທນະ ເພິ່ນໃຫ້ຄວາມຊ່ວຍເຫຼືອ ໃຫ້ທຶນການສຶກສາປະເທດຂະເໝນເນາະ ປີລະ 200 ຄົນ ແລ້ວຮຽນຟຣີ ກິນຟຣີພ້ອມເນາະ ແລ້ວກະອີກມາກມາຍທີ່ເພິ່ນບໍ່ໄດ້ກ່າວເຖິງນະ ຄືອອນ ໂອ້ ອອນກະເພິ່ງຮູ້ໄດ໋ທຸກຄົນວ່າ ທາງໄທນີ້ເຂົາໃຫ້ການສຶກສາເນາະ ເຂົາໃຫ້ທຶນການສຶກສານັ້ນເອງນະ. ດຽວຊິເວົ້າສັ້ນເນາະ ດຽວອອນມີຄລິບໃຫ້ພີ່ໆ FC ໄດ້ເບິ່ງກັນເນາະ. ນີ້ເລີຍຈ້າ. ເປັນນັກສຶກສາແລກປ່ຽນ ຊື່ ພີຣິນ ພົງ ນະຄັບ ອາຍຸ 22 ປີ ເປັນນັກສຶກສາແລກປ່ຽນຈາກປະເທດກຳປູເຈຍ ປັດຈຸບັນຮຽນຢູ່ທີ່ມະຫາວິທະຍາໄລລາຊະພັດໄຊຍະພູມ ສາຂາສະຫະວິທະຍາການເພື່ອການພັດທະນາທ້ອງຖິ່ນ ຊັ້ນປີທີ 4 ຄັບຜົມ. ທຳໄມເຖິງໄດ້ມາເປັນນັກສຶກສາແລກປ່ຽນໄດ້ອະຄະ? ໃນຄອບຄົວທີ່ຈົນ ເອົາວ່າຈົນໆກໍໄດ້ນະຮະ ພະຍາຍາມສອບຊິງທຶນມາຮຽນທີ່ເມືອງໄທຄັບຜົມ. ປະເທດໄທເນີ້ຍ ເຂົາໃຫ້ທຶນກຳປູເຈຍເຍອະມາກ ເຂົາໃຫ້ທຸກປີ ປີລະປະມານ 200 ກວ່າຄົນນະຄັບຜົມ ແລ້ວເຂົາອອກໃຫ້ທັງໝົດ ໄມ່ວ່າຈະເປັນທຶນການສຶກສາ ການໃຊ້ຈ່າຍ ຫໍພັກອະໄລເນີ້ຍ ອອກໃຫ້ໝົດຄັບຜົມ. ເຫຣອ? ຄັບ. ອໍ. ແນ່ທຸກຄົນເນາະ ຄືໄດ້ຟັງແລ້ວກະອຶ້ງແລ້ວໄດ໋ວ່າ ອອກໃຫ້ທຸກສິ່ງທຸກຢ່າງເນາະ ບໍ່ວ່າຈະເປັນທີ່ພັກ ອາຫານ ຫຼືວ່າທຶນການສຶກສາເນາະ ເປັນນັກສຶກສາແລກປ່ຽນຫັ້ນນະ ອອກໃຫ້ຂະໜາດນີ້ນະ ເພິ່ນຍັງເນລະຄຸນໄດ້ນະທຸກຄົນ. ໂອ້ຍ ອອນນະ ບໍ່ຢາກຈະຄິດເລີຍເນາະທຸກຄົນ. ແລະ ອິນຟູສອງຄົນກະຄືຊິບໍ່ຮູ້ບໍ ຫຼືວ່າປິດຕາ ປິດຫູປິດຕາ ບໍ່ຢາກຮັບຮູ້ອີ່ຫຍັງບໍ ຫຼືຈັ່ງໃດ ອອນກະບໍ່ແນ່ໃຈນະວ່າອີ່ຫຍັງຄືບໍ່ຮູ້ແດ່ ວ່າອີ່ຫຍັງຄືບໍ່ສຳນຶກໃນບຸນຄຸນຂອງເຂົາແດ່ ທັງທີ່ເຂົາກະໃຫ້ທຶນການສຶກສາຄົນທີ່ຍາກຈົນເນາະ ຫຼືວ່າເດັກດ້ອຍໂອກາດ ຫຼືວ່າຄົນ ເວົ້າງ່າຍຄືນັກສຶກສາແລກປ່ຽນເນາະ ໃຫ້ທຶນການສຶກສາ ໃຫ້ມາຮຽນຢູ່ໃນປະເທດເຂົາພ້ອມ ແລ້ວກະອອກເງິນໃຫ້ກ່ອນພ້ອມ ອອກຄ່າທີ່ພັກ ຄ່າຫ້ອງພັກ ຄ່າກິນຄ່າຢູ່ໃຫ້ພ້ອມ. ໂອ້ໂຫ ອອນບອກເລີຍວ່າບໍ່ມີປະເທດໃດທີ່ເຮັດໄດ້ເທົ່າປະເທດໄທອີກແລ້ວ. ຖ້າເບິ່ງເລີຍອະ ຖ້າໄປປະເທດອື່ນເຊົາຈ້າ ເຂົາບໍ່ມີດອກຈ້າເຮັດແບບນີ້. ແຕ່ປະເຄີນວ່າທາງຂະເໝນເນາະ ເຂົາກະຍັງບໍ່ສຳນຶກໃນບຸນຄຸນຂອງໄທ ຍັງແຕ່ງເພງວ່າປະເທດໄທຈັ່ງໃດຈັ່ງຊັ້ນຈັ່ງຊີ້ເນາະ ຄືເພິ່ນບໍ່ເຄີຍ ເພິ່ນບໍ່ຄິດເລີຍ. ແລ້ວກະນັກສຶກສາອີກຄົນໜຶ່ງນະທຸກຄົນ ດຽວອອນຈະໃຫ້ເບິ່ງ ນັກສຶກສາອີກກຸ່ມໜຶ່ງ ອີກພວກໜຶ່ງນັ້ນເອງເນາະ ທີ່ວ່າເອົາທຸງຊາດໄທມາຢຽບຫຼິ້ນເນາະ ມາຢຽບຫຼິ້ນ ມາເຕັ້ນ ມາທຳເປັນຄອນເທັນ ຫຼືວ່າອີ່ຫຍັງ ຫຼືວ່າເວົ້າງ່າຍຄືຖືກສອນມາແບບຜິດໆຫັ້ນແຫຼະເນາະ ເດັກນ້ອຍນະທຸກຄົນ ຖືກສອນມາແບບຜິດໆເນາະ ທັງເຕັ້ນທັງອີ່ຫຍັງ ຢຽບທຸງຊາດໄທ. ບັງເອີນວ່າເພິ່ນບໍ່ຮູ້ວ່າໄທນີ້ແຫຼະທີ່ຊ່ອຍເຫຼືອບັນພະບຸລຸດຂອງເພິ່ນເນາະ ໃຫ້ທີ່ພັກ ໃຫ້ທີ່ຢູ່ ໃຫ້ທີ່ອາໄສ ແລ້ວກະໃຫ້ທຶນການສຶກສາ ກະທຸງຊາດໄທນີ້ແຫຼະເນາະ ແລ້ວກະພື້ນແຜ່ນດິນໄທນີ້ແຫຼະ ແລ້ວກໍໃນຫຼວງຂອງໄທນີ້ແຫຼະເນາະ ທີ່ເພິ່ນເອັນດູ ແລ້ວກະເພິ່ນ ເວົ້າງ່າຍຄືມອບໂອກາດເນາະ ໃຫ້ ບໍ່ຢາກຊິຄິດ. ດຽວອອນຈະພາພີ່ໆ FC ໄປເບິ່ງຄລິບສັ້ນໆກັນຈ້າ. ນີ້ເລີຍຈ້າ. ເດັກກຳປູເຈຍນັ້ນ ພາກັນເອົາທຸງແລ້ວກະມາເຕັ້ນຫຼິ້ນເນາະ. ເດັກກຳປູເຈຍໄດ້ອັນ ເອົາທຸງໄທມາຢຽບຫຼິ້ນ. ແຕ່ວ່າປະເທດໄທອະ ປະເທດໄທຫາຄວ້າແຊມໂລກເນາະ ເຊຍລີດດິ້ງ ລົ້ມແຊມເກົ່າຈາກສະຫະລັດ. ອັນນີ້ເດັກໄທເດ້ທຸກຄົນ ຊ່າງແຕກຕ່າງກັບເດັກຂະເໝນຈິງໆເລີຍເນາະ. ແລ້ວກະຮູບປັ້ນເນາະ ຫິມະ ແລ້ວກໍຫຼາຍໆຢ່າງເນາະ ທີ່ວ່າເຂົາໄດ້ຄວ້າແຊມເນາະ ບໍ່ວ່າຈະເປັນນັກແຂ່ງລົດ ຫຼືວ່ານັກອີ່ຫຍັງຕ່າງໆນານາເນາະ. ແລ້ວກະຮຽນດີ ຮຽນເກັ່ງ ໄດ້ຫຼຽນຫັ້ນຫຼຽນນີ້ມາໃຫ້ຄົນໄທພາກພູມໃຈນັ້ນເອງເນາະ. ນີ້ກະເປັນເລື່ອງຢູ່ທີ່ອີ່ຫຍັງນີ້ແຫຼະ ເພາະວ່າເດັກໄທນະ ເດັກໄທເກັ່ງໄມ່ແພ້ຊາດໃດໃນໂລກ. ນີ້ຄືຄຳທີ່ໄດ້ຍິນເນາະ ແລ້ວກະມັນແມ່ນຈິງໆຫັ້ນນະ. ເນຍ ອັນນີ້ເດັກໄທ ບໍ່ວ່າຈະເປັນໄວລຸ້ນ ບໍ່ວ່າອີ່ຫຍັງເນາະ ທາງກິລາ ເພາະວ່າເຂົາສົ່ງເສີມທາງກິລານັ້ນເອງເນາະ. ເນຍ ອັນນີ້ເດັກໄທ ເດັກນ້ອຍໆ ເຂົາກະໄດ້ລາງວັນເບິດຈາກຕ່າງປະເທດເນາະ. ເນຍ ໂອ້ ນີ້ເຂົາຊີ້ໃຫ້ພູມໃຈເລີຍວ່າ ນີ້ຄືປະເທດໄທ ທຸງຊາດໄທ ຊ່າງແຕກຕ່າງກັບເດັກຂະເໝນຈິງໆເນາະ ທີ່ວ່າວັນໆບໍ່ໄດ້ມີເຮັດອີ່ຫຍັງເນາະ ຢາກເຮັດແຕ່ຄອນເທັນ. ອັນນີ້ສະເພາະບາງຄົນເທົ່ານັ້ນເດ້ທຸກຄົນ ອອນບໍ່ໄດ້ເໝົາລວມເນາະ ສະເພາະບາງຄົນເທົ່ານັ້ນ ທີ່ວ່າວັນໆບໍ່ໄດ້ຄິດຫຍັງ ມີແຕ່ ເອີຍ ຢາກໃຫ້ປະເທດໄທຈັ່ງຊັ້ນຈັ່ງຊີ້ເນາະ ແຕ່ວ່າໄທເຂົາບໍ່ໄດ້ສົນໃຈນະ. ນຳປັດຈຸບັນນີ້ເນາະ ເດັກໄທເຂົາບໍ່ໄດ້ສົນໃຈ ເຂົາຝຶກຝົນຕົວເອງໃຫ້ເກັ່ງ ແລ້ວກະຝຶກຝົນຕົວເອງໃຫ້ສະຫຼາດ ໃຫ້ຫຼັກແຫຼມ ແລ້ວກະຄວ້າແຊມ ຫຼາຍໆແຊມທີ່ເຂົາຮຽນມາເນາະ. ເຂົາບໍ່ໄດ້ສົນໃຈພວກນີ້ ແຕ່ບັງເອີນວ່າພວກເພິ່ນນະສົນໃຈນະທຸກຄົນ ຈັ່ງເອົາເວລາມາອັນນີ້ອີ່ຫຼີເນາະ ເວລາເສຍໄປເປົ່າໆນະ. ທັງຕອນທີ່ເປັນເດັກຄວນຈະຮຽນສູງໆ ແລ້ວກະເກັ່ງໆ ທຸກສິ່ງທຸກດ້ານ. ອັນນີ້ອີ່ຫຍັງເນາະ ມາເຮັດແບບບໍ່ໃຫ້ຄ່າຫັ້ນນະ ເຮັດ ເວົ້າງ່າຍຄື ຈັກອອນຊິເວົ້າວ່າຈັ່ງໃດເນາະ ເຮັດແບບເໝືອນຄົນບໍ່ມີການສຶກສາ ບໍ່ຮູ້ບຸນຄຸນອີ່ຫຍັງປະມານນີ້ເນາະ. ແຕ່ໄທເຂົາບໍ່ເຄີຍໄດ້ ບໍ່ເຄີຍທີ່ຈະໄປຢຽບທຸງຊາດອື່ນ ປະເທດອື່ນໆ ແມ້ເປັນປະເທດໃດກໍແລ້ວແຕ່ ເຂົາບໍ່ໄດ້ສົນໃຈ ເຂົາແຄ່ຝຶກຝົນ ແລ້ວກະຮຽນເກັ່ງໆເທົ່ານັ້ນເນາະ. ບໍ່ວ່າຈະເປັນທາງການກິລາ ຫຼືວ່າທາງການສຶກສາເນາະ ເຂົາກະເກັ່ງຢູ່ແລ້ວນະທຸກຄົນ. ນີ້ແຫຼະເນາະ ຄົນໄທເຂົາຈັ່ງພາກພູມໃຈ ເຂົາຈັ່ງບອກວ່າການສຶກສາສຳຄັນຈິງໆ ຄືເຂົາເວົ້າອີ່ຫຼີທຸກຄົນ. ຄົນທີ່ເຂົາຮຽນສູງໆ ເຂົາບໍ່ໄປຊ້ຳເຕີມ ຫຼືວ່າໄປເຮັດອີ່ຫຍັງທີ່ມັນບໍ່ຖືກບໍ່ຄວນເນາະ. ຄົນທີ່ເຂົາມີການສຶກສາສູງຈິງໆ ອອນບອກເລີຍວ່າມາລະຍາດດີແຮງເນາະ ແລ້ວກະເຂົ້າໃຈຫົວອົກຜູ້ອື່ນເນາະ. ແຕ່ວ່າຄົນທີ່ເຂົາຮຽນແລ້ວບໍ່ເຂົ້າສະໝອງ ກໍຄືພວກກຸ່ມນີ້ແຫຼະເນາະ ກຸ່ມນັກຮຽນຂະເໝນນີ້ແຫຼະ ທີ່ວ່າເອົາທຸງຊາດຄົນອື່ນ ຫຼືເອົາແບັງ ເອົາເງິນແບັງ ເອົາເງິນຂອງໄທ ທະນະບັດຂອງໄທໄປຢຽບຫຼິ້ນ ກະບໍ່ແຕກຕ່າງກັນຫຍັງເນາະ. ເຖິງຈະຮຽນສູງ ແຕ່ວ່າທາງສະຕິປັນຍາເນາະ ແລະກະທາງອີ່ຫຍັງ ຍັງບໍ່ເຂົ້າທົ່ວເຖິງສ່ຳເດັກ ປ.1 ປະເທດໄທຊ້ຳ. ສ່ຳເດັກ ປ.1 ອາດຈະສູງເກີນໄປ ສ່ຳເດັກອະນຸບານກັນແລ້ວກັນນະທຸກຄົນເນາະ. ສ່ຳເດັກອະນຸບານເນາະ ອະນຸບານທາງຄົນໄທເນາະ ເຂົາຊິຮູ້ຈັກບຸນຄຸນເຂົ້າທຸກເມັດ ອີ່ຫຍັງທຸກຈານເນາະ. ໂອ້ ອອນເຫັນແລ້ວອອນແບບ ໃນຖານະທີ່ອອນເປັນພີ່ລ້ຽງນະທຸກຄົນ ອອນເຂົ້າໃຈໃນຈຸດໆນີ້ ເພາະວ່າເຄີຍໄປສົ່ງນ້ອງ ແລ້ວກະເຄີຍເຝົ້າເບິ່ງນ້ອງນະເນາະ ກໍໄດ້ເຫັນວ່າ ຄຸນຄູທາງໄທເຂົາສອນເດັກອະນຸບານໜຶ່ງແບບນີ້ນີ້ເອງເນາະ. ກໍເລີຍຄິດວ່າ ການສຶກສາເດັກອະນຸບານໜຶ່ງກັບເດັກຂະເໝນພວກນີ້ ກໍຄືຊິອະນຸບານໜຶ່ງນີ້ນະ ຊິສູງສົ່ງກວ່ານັ້ນເອງນະທຸກຄົນ. ເຂົ້າໃຈຫົວອົກເຫັນໃຈຫົວອົກຄົນອື່ນເນາະ ບໍ່ຄືພວກນີ້ນັ້ນເອງນະທຸກຄົນ. ໂອເຄເນາະຈ້າ ຄລິບນີ້ອາດຈະເວົ້າຍາວຈົນເກີນໄປ ຖ້າເວົ້າຜິດພາດປະການໃດ ຫຼືບໍ່ຖືກອົກຖືກໃຈ ອອນເອງກໍຕ້ອງກາບຂໍໂທດຂໍອະໄພຫຼາຍໆເດີຈ້າ. ສຳລັບຄລິບນີ້ອອນເອງຂໍໂຕລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະເປັນກຳລັງໃຈໃຫ້ຈ້າ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນຄ່ະ. ສຳລັບຄລິບນີ້ໄປແລ້ວຄ່ະ ສະຫວັດດີຄ່ະ.